າຍດີພີ່ນ້ອງ ມາແກງເຫັດລະໂງກນຳກັນເດີພີ່ນ້ອງ. ມື້ນີ້ກໍມາກັບອອງເອງ ສາວອອງ. ສະຫວັດດີຄ່ະ ຝັ່ງໄທຝັ່ງລາວ. ຫາຍໄປນານເນາະ. ຊ່ວງນີ້ມີວຽກຫຼາຍພີ່ນ້ອງ ບໍ່ໄດ້ອັບຄລິບລົງຢູທູບຫຼາຍປານໃດນະ. ເພາະວ່າເຮົາແພັກເຄື່ອງໃຫ້ລູກຄ້າອີ່ຫຍັງຕໍ່ອີ່ຫຍັງເນາະ ເລີຍບໍ່ທັນເອົາຄລິບລົງຢູທູບເນາະ. ນີ້ ມື້ນີ້ກັບມາຊິເບິ່ງ ແຊບບໍ່? ຫາຍໃຈນຳບໍ່ໄດ້. ເຫັດລະໂງກ ດົນໆ ເອົານ້ຳມາໃສ່ອີກເດີ ສາວໂນດ. ເອົາໃສ່ເລີຍ ໄວ້ເດີ ຮູ້ສຶກວ່າມັນບົກແຮງເນາະ. ວັນນີ້ທຳເອງກິນເອງນະຄະພີ່ນ້ອງ. ວ້າວ ໃສ່ເບິດຫັ້ນແຫຼະ ໃສ່ເລີຍຄ່ະ. ໃສ່ນີ້ ໜ້າອະລ່ອຍໄໝຄະ? ຮັບຊົມຢູ່ປະເທດອະໄລ ເມັ້ນມາບອກດ້ວຍນະຄັບພີ່ນ້ອງ. ວ່າຈະຊິຖາມເກາະເຫັດບັດນີ້. ອັນນີ້ເປັນຊາວລາວເດີ ບໍ່ແມ່ນຊາວໄທເນາະ. ບາງຄົນກໍຄິດວ່າເປັນຄົນໄທເດີ ຄົນລາວເດີ. ເປັນໄງ? ຊີມກ່ອນ ຊີມກ່ອນວ່າມັນຈືດຍັງ ວ່າໄດ້ເຄັມ. ເອົ້າ ແຊບ ແຊບເນາະບັດນີ້. ອະລ່ອຍ ອະລ່ອຍ ອະລ່ອຍພີ່ນ້ອງ. ຫອມງ່ອຍໆມາແລ້ວ. ປຸງເລີຍເນາະ ປຸງເລີຍເນາະ ປຸງເລີຍ. ດູຊິ ອຸ້ຍ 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 ຈັບກ້ອງບໍ່ເປັນປານໃດ. ປຸງເລີຍເດ້ ປຸງເລີຍຄັບ. ສຸດຍອດມາກເລີຍ. ມາເດີ ມາກິນເຂົ້ານຳກັນເນາະ. ຫາກໍກິນເຂົ້າແລງເດີ. ຢ່າລືມເບິ່ງຄລິບນີ້ ກົດໄລກົດແຊແດ່ເດີ. ຝາກເປັນກຳລັງໃຈຈຽງແດ່. ກົດຕິດຕາມ ກົດໄລກົດແຊແດ່ເນາະ. ຢ່າລືມເມັ້ນມາບອກກັນແດ່ ຮັບຊົມຢູ່ແຂວງໃດ. ພີ່ນ້ອງ ຈະແຊບບໍ່ບັດນີ້? ອູ້ ນ້ຳແຫ້ງເກີນໄປເນາະ ຄືບໍ່ມີບ່ອນສູດລະ. ແຕ່ນ້ຳປຸງອີກແລ້ວນີ້. ບໍ່ມີນ້ຳສູດຊ້ຳ. ສຸດຍອດ. ນີ້ ຢາກແມ່ນບໍ່ພີ່ນ້ອງ? ຄືໄຂ່ເລີຍໄດ໋ນີ້. ບໍ່ມີຮອດນ້ຳສູດຊ້ຳ. ຄັນປຸງລົງເພິ່ນແຮງ. ຕັກເລີຍບັດນີ້. ເອົາຕົວນີ້ຊະ ໂອ້ ບໍ່ມີນ້ຳສູດ. ບໍ່ມີນ້ຳ. ສາວລາວນະຄັບພີ່ນ້ອງ. ໂອ້ຍ ມັນຫຼາຍເດ້ນີ້. ລູກເອາະເຫັດຫວາ? ເອາະເຫັດເດີ ນີ້ບໍ່ແມ່ນແກງເດີ. ມັນແຫຼວເດ້. ຈັ່ງແຊບເນາະ. ອັນໃດ? ເອົາອີກກ່ອນ ເອົາອີກກ່ອນ ສາວນ້ອຍ. ສາວນ້ອຍບັນດາສະຕາບັນກຸ້ງ. ອັນນີ້ທາງພໍ່ບອຍນະຄັບ. ອັນນີ້ກໍທາງເຮົານະຄັບ. ນີ້ ມາກິນເຂົ້າດ້ວຍກັນຄ່ະ FC ຝັ່ງໄທຝັ່ງລາວ. ເອົາເຫັດ ເຫັດ ເຫັດ ເຫັດກະ ເຫັດ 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 ເຫັດຫຍັງ? ມັນໄດ້ແຕ່ຕອນອັນເຄີຍບອກພຸ້ນເນາະ. ປຸງຕອນນັ້ນພຸ້ນ. ໂອເຄ ໃຊ່ວ່າບໍ່ມາຈັກເທື່ອ. ຄັນເຮົາເອົານ້ຳໃສ່ອີກ ເອົາ ຄັນລາວວ່າບໍ່ມີນ້ຳແທ້ ຜູ້ບອຍບໍ່ມາປຸງຈັກເທື່ອ. ເອົານ້ຳໃສ່ເທື່ອໃດກໍແຫ້ງລະ. ວ້າວ ຮຽບຮ້ອຍ ຮັບປະທານໄດ້ເລີຍ. ເອາະເຫັດ ໂອ້ ໜ້າອະລ່ອຍຈັງເລີຍອະ.